ଆଉ ରାଗ ନବା ଆସ ଖାଇ ପକେଇ ଆସ ହଁ ହଁ ଖାଇବା କଣ ଆଜି ଏତେ ବଳେ ହେଲା ତୁ ଯୋଉ ଘୁଟୁଣା ଆଣିଛୁ ଖାଇବୁ ये क्या गाना रे से क्या जाओ तो सब बाली गाने अरे जत्ती के कर तू हां मु भाई रे छो को भिपारुन बोलतलो जान लो तू यार सियार करी भाई रे छो सब भाई रे मार लो तू बोल रे क्या सर होले मत मारछ रे बोल रे क्या केबे गाली कोन ना क्या गाली करबिला रखतै खेर माइप माप हल्द जा मिसी मार चगिला केते टाइम हला हां ए 5 रा हला मो पिठी जाने पेट जाने हला किए तम पिठी जानो पेट जानो हां तू तो भाई रे छो बोला तकियार नु सा यार ना तेनी कोची भल्ला बन देखे यार सुनी सा मिट्टीर गाई कुआरे जाउची मिट्टीर गाई गुआला जीनी की छेली गुआला रे की ता भल पाइची से सा ता गल तू काई की बोलो भल पाइची ताको हेरे सा ए मिट्टी सा नै गिरिता मछली कांड कर देला अब घर भीतर लुची रहिची आउ ना ए ना रे तोर जे गोल गोबर काढे छे दुख ना दे मुल्या करनो की गोल गोबर कान काढीबा हां दीप लग गया छेली रख देवा गाई रख देवा संड रख देवा एतो संड को देखिस गिरा हमरा तमे सब बोले इंदी बाराबाड़ी कलर छाड़ देई पळै मिट्टी घर को पळनो पळै ता तू गल हरे हां तू जे जीबू एते संबल बडिया माई किना कानी जी अन्ना संबल बडिया माई किना हां रखी त ए हाडे गुडी छाड़ ले छाड़ दियो देखे तल तल मांस अछि पे छाड़ दिए पळै जा से मिट्टी घर जी पळै ता जा पळै बोल रही गया तो कते क्या पळै का पळै का सुन ना काना चाक चिकना मोरी दरे पण गुस्सा चिकना करची ताके गल को बन्नाल जे टक्का गइदा करची अरे लाला का पत्र बंका तू बड़ा घर पुआ माई पर रंका कथा को बड़ा रंग रे बुली बुली किरी माई पे करछु त मुंह दूची म जंग रे हेले हां ए सास मोर बंधन रे हां ಸ್ವಲ್ಪ गछ हां पानी टप टप भेउची ए 16 वर्ष टक्कीना सा कुकुरी धरी सौची हरि भाई हां टेंशन को टेंशन मुग डाली की बेसन बेसन रे अछि घियो तमे जेते मंगेले मु मंगीबी नी मु चक्रपुर रे झियो ले हां अम्मगार कारवा सारो हां गौतमीर कोल्ला ए 14 मास यात्रा कला चक्रपुर पिल्ला हरि भाई इसको मरा एक गछ को से गछ मझरे अछि ढौ गछ मुले ढामणा तू जेते तेल मारले हेले मु देबी नाही तते मागणा हेले हां गौरी बंदर पंक हां परमायती न करंक हां निज मायती जे है तो आंबल फड़ा दे तू चाटी दा तू हरी हां आज लेट करनी खाई दबास आ किसकी जाने अच्छा हां हेलो तो आप सर पढ़ जू देखी रे हेले मा ए तो गोलियारा मार दे काटवा न मुंडा काटवा
କାତୁଆ ନବୁ ନାଇଁ ଲ ଜମି ମୋର ବୋଲି କହୁଛୁ ତ ଗୋଳିଆ କାହାର ଜମି ଯେ ତୋର ଗୋଳିଆ କାହାର ଲ ହଁ ଠିକ କହିଲ ହଁ ଗୁଳିଆ କାର ଆଇଛୁ ଆକେ ତ ଆଜ ଜମିଟା ମୁଁ ବନ୍ଧା ରଖିଦେଇଛି ବୋଉର ଆ ତ ବିଲରୁ ଆପୁସାର ଗୁଳିଆ ପଡୁଛି ହଁ ଲ ଆପସା ହେଲେ ମା ଏ ମିଟୁ ଶାଳା ନେଇକିରି ଆମ କିଆରି ପାଣି କାଢି ଦେଇଥିବ ବୋଲେ ଆପସା ଥିବ ଦେଖେ ହଁ ହଁ ସେ ଶଳା ଅଧରାତି ନେଇ ପାଣି ନେଇ ଯାଇଥାଉଛି ହଁ ହଁ କିଏ ମୁଁ ରାତରେ ଯାଉନି ତ अरे म कियारे सन्ड जागा छाड्छु ल हाँ हाय पाँच ये सने छाड्छु सन्ड छेली हाँ अच्छी ఏయ్ కానా ఏడాడు తెచ్చా ఏడు తేలేదు ఆ, కూడు మాత్రం తెచ్చాను కూడు తెచ్చిన సల్లతా అంటే తేలేదు పెరుగు సాల తెచ్చాను ఇది దోసగా ఇది ఈ దొడిచి వద్ద పాల మద్ద పాల కాదు ఎద్ది పాల ఆహా ఎంత ఉంటాయి రా ତୁ ମାଡ଼ ହଳ କି ହେଇଥିଲୁ ରାତରେ ସେଇଥିପାଇଁ କଣ ପାଇଁ ବୁଝିପାରୁନୁ କି ଘଇ ତମେ ଏବେ କି ପାଇଁ ମାଡଳ ହଉଛନ୍ତି ଦିନ ଯାକ ଖାଇଅ ହେଲେ ମା ଆକେ କେତେ ଜଣ 5 ଜଣ ମତେ ମୁଁ ତାଙ୍କୁ କହିଲି 500 ଘଇତା ଶୁକ୍ଲା ଖାଉ ନା ପଖାଳ ଖାଉ ବେଳେ ଥାଉ ଥାଉ କହିଥା ବୋଲେ 500 ମତେ ପଚାରିବେ ବୋଲେ ଯା ମୁଁ ତ ପାଳି କରିଦେଇଛି ପାଳି ସବୁ ଚଳି ନା ये डबल मागुଛି ମୁଁ ଡବଲ ତା ଘର ଖାଇ ପାରୁନି ମୁଁ ତ କହୁଛି ଦିନ ଯାକ ତାଙ୍କ ପାଖରେ ରୁହ ରାତି ହେଲେ ମୋ ପାଖକୁ ପଳେଇ ଆସ ବୋଲଛି ହଁ ହଁ ତ ନାଇଁ ଗଲି କି ଆଉ ଏଥିପାଇଁ ତ ଝଗଡ଼ା ହଉଛି କାଲି ମୁଟି ପାଖରେ ରହି ଯାଇଥିଲ ରାତରେ ରାତ୍ରେ ବେଳେ ସେ ଖଜା ପିଠା ଧରି ଆସିଥିଲା ହଁ ରାତରେ କି ମାଡ଼ ହଳ ହେଇଥିଲୁ ସେ ଯୁଗରୁ ସେ ଘଟଣା ଲେଟ୍ କରିଦେଲା ତୁ ମାଡ଼ ହଳ କଣ ବି ହେଲୁ ମେନ୍ କଥାଟା ପଚାରୁନ ତ ପୁଅ କି ପାଇଁ ମାଡଳ ହେଲା କିସ ବି ହେଲରେ କାଲି ଚାନ୍ଦି ଶୁଖୁଆ ଖାଇ ବୋଲି ହାଟ କଲା ସତେଗିଲା ହଁ। ସତେଗିରିର କଥା ଘିଆରେ ପୁଅ କେପଟୁ ଦନ୍ନାଟୁ ଆଇଲାଠୁ ସରିଲୁ ଆଉ ସେ ରାଣ୍ଡ ବୋଲଛି ଶୁଖା ପିମ୍ପଲି ଏ ଚାନ୍ଦି ଶୁଖା ପିମ୍ପଲି ମାନେ ମାନ ନାଗିଲେ ସତେଗିରେ କାଲି ତ ମାଡ ଲାଗିଲା ଆଉ ସେ ଯୁଗରୁ ଏତେ ଲେଟ୍ ହେଲା ଥେଇକି ଥେଇ ମୋର କହ ଥେଇକି ହ୍ୟାଲୋ ଥେଇକି ଥେଇ ମୋର କହ ଥେଇକି ବାବୁ ଆଜି ହଳ ଯିବ ବାବୁ କହ ଥେଇକି ଆହାରେ ବଳ ଧମ ଖାରେ କୁଣ୍ଡା ଆହାରେ ବଳ ଧମ ଖାରେ କୁଣ୍ଡା ବାବୁ ଆଜି ହଳ ଯିବ ବାବୁ ଗମ୍ଭାରୀ ନୁଣ୍ଡା ଦି ବଳ ଧର ବାବୁ ମଝିର ନୁକ ଦି ବଳ ଧର ବାବୁ ମଝିର ନୁକ ପିଲା କାନ୍ଦୁଥିବ ବାବୁ ଖାଇବ ଆସ କାହୁରେ କାହୁ କାହୁରେ କାହୁ ମୁଣ୍ଡୁର ଘୁଟୁଣାକୁ ବାବୁ ଆଡ଼ିରେ ଥଉ ପିଲା କାନ୍ଦୁଥିବ ବାବୁ ଘରକୁ ଯାଉ ତୋର ପାଇଯିବ ମନରେ ମୋର ଦୁର୍ଯୋଧନ ତୋର ପାଇଯିବ ଏଥିରେ ମନ ଆସ ଆସ ଖାଇ ପକେଇ ଆସ ନା ଆଜି ଆଉ ଖାଇବେନି ନହେଲେ କହୁଛିଲ ପେଟରେ ଉଦା କନା ଦେଇ ଶୋଇପଡ଼ ଆସିଲ ଖାଇବ। ରାତର ତ ମାଡ଼ଗୋଳ ହେଲା ଏଇବା ଖାଣ୍ଟି আসলা বেল তো তম পেটুটা গুয়া দেখু তো মো পিনাটা কুয়াড় দিও মো পিনাটা গুয়া ডাকিও নাই তম পেটুটা ফুড়ি যাଉଛି কি ସାଇକି ଖୁନ୍ଦା ଖୁନ୍ଦା ମାରି ଦଉଛି ରେ ମୋ ଭଉଣ୍ଡା ବାଡାଇ ଦେ ହେଲ ଏଇବା ଏ ଦାଣ୍ଡ ମଝିରେ ମତେ ଯେ ଖୁନ୍ଦା ବାଡେଇବ ତାଙ୍କର ମାଇକିନା ଯା କିସି ବୋଲି ରେ ତାଙ୍କ ମନ ମାରିବେ ବେଲେ ଘରକୁ ଦେଖିରି ପଡ଼ିଶା ଦେରେ ଗାଁକୁ ହେଇ ଭାଇ ତମେ ଖାଇବ ନା କିସ ପଳେଇ ହାରି କିସ କହୁଛୁ ଏବେ ବାଡେଇ ବି ଦେଖେଲେ ବାଡେଇ ଦେଖେ
মরে গেল सास मुर्गाने बतेते बाड़ा मारे गल तब केबे बाला बदिल बाप रखते खेल बाई पजिए बने मरी गली रे पकोड़ा তোমার খাই মরি গলি রে পকোড়া দেবীর হাতটা মরে খাইলা কানি গড়টা উঠুনি পলাম মরি গলি রে পকোড়া তোমার খাই মরি গলি রে পকোড়া ତୋର ଭଲ ଗୁଣ ଜାଣି ମୋର ବାପା ନେଲୁ କିଣି ରେ ମବା ପାଠୁ ନେଲୁ କିଣି ରଜରାର ହାତ ଧରି ପକୋଡ଼ାର ହାତ ଧରି ଦିନ ସାରା ମୁଁ ମରି ଗଲି ରେ ପକୋଡ଼ା ଟମାଟ ଖାଇ ମୁଁ ମରି ଗଲି ରେ ପକୋଡ଼ା ননন্দ মটে মন্দ শাশু রান্ড দিয়ে দণ্ডল শাশু রান্ড দিয়ে দণ্ড এ গাঁ মঝিরে কলু রে গাঁ মঝিরে কলু হাট পসরা মু মরি গলি রে পকোড়া টমাট খাই মু মরি গলি রে পকোড়া আজি খাইলে খা নলে উড়িয়ারে চাললে মু দেবিন তো খাইବାକୁ আজি হলে হ্যাঁ না দোষ ভাই বিলে দশ মুকাదు কস মুকাదు పతన్ మరి ప్యాకెట్ వేసింది ఒక ప్యాకెట్ ప్యాకెట్ వేస్తే నేను మళ్ళీ 2 ప్యాకెట్ వేస్తాను అరే దోష ভাই বিলে হলো হ্যাঁ এই শুনলো তত্ত্ব মো সবে পাল বেটা বাঁচিল মোর দোষ হয়ে গেল চল মিশিকি খাইবে మరి తెనుకు టైం అయిపోయింది 19 వెళ్ళిపోతాం లేదా తెచ్చే పాయ్ లేదే టైం అయిపోయింది తంతావా కాన్ రా